ክርን ሰእዮብ። ሰላም ዐለይኩም። ሓይሳም መተንሴት ክርን ሰእዮብ ዮም 3 ዩንዮ ሰነት 2022 ጅምዐት ቱ። ከነ ዮም ክርን ሰእዮብ ግነንበት አክባር እግል ቅዳጉልኩም ክሰል ፍርስ አክባር። ዴሽ ኤረትርያ አዜመ እስክ ትግራይ ክም ለክፈ መነዘመት ምጅልስ ቅራን ሐበረት። አዜመ ኤረትርያ ለዐዝጋ ተድሪብ ዐስከሪ በሐር ቀያሕ ገብአ ህላ። ሱዳን፣ ዲብ ሰነት 2021 ብዝሔ ጤልበት ልጁእ 100,000 ውስክ ሀላ። መጃዐት ዲብ ቀር አፍሪቅያ እንዴ ትወስክ መጽእ ህሌት። ለዐቤ ርእስ አክባር ሰመ ጸንሐኩም፣ ተፋሲሉ ልተላሌ እግልኩም። ቅዋት ድፋዕ ኤረትርያ እተ ሐልፈ ሰነብት እት ደዋይሕ ሽራሮ ለክፍ እብ አስልሐት ሰቂለት ክም ወዳ ሮይተርስ እት ተቅሪር መነዘመት ምጅልስ ቅራን እንዴ ረከዘት ሕብርት ህሌት። መነዘመት ምጅልስ ቅራን እበ እተ ደዋይሕ ሰዳይት እንሳንየት ዲበ ለነሽጣ መአሰሳት ለረክበተ ሐብሬ ዲበ እንዴ ረከዘት እተ ቀደመቱ ተቅሪር ሸህሪ፣ ሮይተርስ እብ አሳስለ ምነ ተቅሪር ለነሰአቱ ኸበር፣ ቅዋት ኤረትርያ 23 ዶል እብ አስልሐት ሰቂለት እተ ደዋይሕ ክም ለክፈ አፍሀመት። እበ ለክፍ አስልሐት ሰቂለት ወለት 14 ሰነት ትትቀተል ዲብ ህሌት፣ ሐድ 18 ነፈር ክም ጃርሐው፣ 12 ቤት ክም ደመረያ ተቅሪር መነዘመት ምጅልስ ቅራን ሕቡር ሀለ እት ትብል ሮይተርስ ሸርሐት። እት ዮም 24 ማዮ ደዋይሕ አዳዋላ፣ ቅዋት ኤረትርያ ዘብጥ ወደው እንዴ ቤለው ለሸኩ ቅያዳት ቅዋት ትግራይ፣ እተ ሐልፋ ሰነብትመ እት ደዋይሕ ሽራሮ ሕድ ለመስል ዘብጥ ወደው እትና ልብሎም። እብ ሰበት እሊ፣ ለገብአ ልግበእ ዘብጥ ለከስስ፣ እብ ጀህት ኤረትርያ ለተሀየበ ሸርሕ ረስሚ ይሀላ። ሕኩመት አቶብያ ላኪን፣ ለእብ ቅያዳት ቅዋት ትግራይ ልትቀደም ለሀለ ሸካዊ አማን ክም ኢኮን ወቅዋት ትግራይ እግል አስተብዱ ሐዙ ለህለው ሐርብ እግሉ አስባብ እግል ልግበእ እሎም እንዴ ቤለው ቱ እት ትብል ሸርሐት። በሐር ቀያሕ ለልትሓደደ ድወል ሻርከ እቱ ለህለየ ናይ ሕበር ተድሪብ ዐስከሪ አዜመ ቅዋት በሐር ኤረትርያ ኢሻረከው እቱ። እትሊ ሞጅ አሕመር ኸምሰ እንዴ ትሰመ እብ ስዑድያ ልትቀወድ ለሀላ ተድሪብ ሻርከ ለህለየ ድወል፣ ምስር፣ ሱዳን፣ ጅቡቲ፣ ሶማል፣ የመን ወአልኡርድን እት ገብአ፣ ኤረትርያ ለተአዘግ ምኑ እት በሐር ቀያሕ ለገብእ ናይ መንጠቀት ወዐለም ተድሪብ ሕበር ምን ወቅት እት ወቅት እንዴ ዘይድ መጽእ ክም ሀላ ልትሀደግ። ኤረትርያ ምን ክእነ ለመስል ተድሪብ ትትአዘግ ክም ህሌት እሙር ወዋድሕ አስባብ ምንመ ይሀላ፣ ለእብ ሐሽም ሸዕብየት ለልትቀወት ቅዋት በሐር ኤረትርያ፣ ሽሩጣት ወመቃይስ ናይ እሊ እትሊ ተድሪብ ዐስከሪ ሻርከ ለህለየ ድወል ለለአተምም ክም ኢኮን ዔማታት ኤሪሳት ሐበረው። ኤረትርያ፣ እግል አምን በሐር አልአሕመር እንዴ ትበህላ ለልትነሰእ መባደራት ወእጅትመዓት ዲቡ ምን ኢሻረከትመ ብዞሕ ስኒን ዋድየት ህሌት። ስፉፍ ቅዋት በሐር ኤረትርያ እትሊ ወቅት እሊ፣ ጥዉር መራክብ ወብዕድ ተክኖሎጂ ክም አለቡ ወመቅደረቱ ምን መትካራፍ ወመትለቃም ናይ ለመድ ጌፈት ዓሳ እት በሐር ኤረትርያ ክም ኢተሐልፍ ልትአመር። ሰነት 2021 ዐደድ ጤልበት ልጁእ ሱዳን ዝያድ 100,000 ክም ዜዳ፣ ውቅልት መፎድየት ላጅኢን መነዘመት ምጅልስ ቅራን ሐበረት። ውቅልት መፎድየት ላጅኢን መነዘመት ምጅልስ ቅራን እት ናይ ድወል ለከስስ ዲብ ናይ ሰነት ተቅሪራ፣ እብሊ ውሱክ ለሀለ ዐደድ ሱዳን ብዝሕ ላጅኢን 1.23 ሚልዮን ባጽሕ ክም ሀለ አከደት። ተቅሪር ናይለ መነዘመት ክምሰል ለሐብሩ፣ ምን እሎም 800,000 ጤልበት ልጁእ ምን ጅኑብ ሱዳን ክምቶም ወለበዝሐው ምነ ታርፋም ለህለው ምን ኤረትርያ፣ አቶብያ፣ ጅምሁርየት ውስጥ አፍሪቅያ፣ ተሻድ ወሱርያ ምነ ለመጽአው ላጅኢን ክምቶም ሐበረት። ዩኤንኤችሲአር ሱዳን እግል ላጅኢን ለለአትሐዜ ከደማት እግል ተህብ እት ሰነት 2021 574 ሚልዮን ዶላር ሚዛንየት ጣልበት ክም ዐለት፣ ወምን እሊ ማል እሊ ሰር ለኢበጽሕ ክም ከበተት ሸርሐት። ለበዝሐት ሚዛንየት ናይላ ትረከበ ማል፣ እግለ ምን ሐርብ ዐተት ኢትዮጵያ እንዴ ሀርበው፣ እት ሸርቅ ሱዳን ክቱላም ለህለው ኢትዮጵይን ክም ገብአ ለመነዘመት እሽርት ህሌት። ዩኤንኤችሲአር፣ ዲብ መንጠቀት ቀር አፍሪቅያ ትትርኤ ለህሌት መአሰአለት እንሳንየት ላጅኢን እግል ተርሄ እታ ትወድዩ ጅህድ፣ ክል ዶል ሕዳን ማል ክም ሳድፋ እንዴ ልትሸራሕ ጻንሕ ቱ። እት ሽማል ኢትዮጵያ እንዴ ልሰደድ ገይስ ለሀለ መሻክል እንሳንየት እግል ተርሄ፣ እትለ ሰነት 205.4 ሚልዮን ዶላር አምሪኪ ለጠልበት ዩኤንኤችሲአር፣ እስክ እለ ምነ ጥሉብ ለሀለ ማል 15 ምን ምእት በህለት 31 ሚልዮን ዶላር ሌጠ ክም ትከበተት ሸርሐት። እግል አርበዕ ሰነት አሰር ሕድ ለሳደፈ ሕዳን ዝላም ወለሰበበቱ ደረር፣ ዝያድ 16.7 ሚልዮን ምዋጥኒን ኬንያ፣ ሶማል ወኢትዮጵያ እት መጃዐት ክሩያም እት እንቶም፣ እትለ ሰነትመ ሕድ ለመስል ሕዳን ዝላም ሰበት ሳደፈ፣ አስክ ለመጽእ ወርሕ ሰብተምበር ለዐደድ አስክ 20 ሚልዮን ነሰመት እግል ሊዚድ ክም ቀድር፣ መአሰሳት ቃሳት ወሰብ መቅደረት ሜትሮሎጂ ለሐዝሮ ህለው። እላ ዲብ ቀበት እለን 40 ሰነት ለእኬ ጀፋፍ ክምታ ለትትሀደግ፣ እት ኬንያ ወኢትዮጵያ እስክ እላ 3.6 ሚልዮን ሐይዋናት እፍኒት ክም ህሌት፣ ወዲብ ክፍለ ሰነት 2021መ አርወሐት ሰለስ እዴ ምን ሐይዋናት ሶማል እፍኒት ክም ዐለት ልትሀደግ። እሊ ተሕዚር እሊ ቀደመ ለህለየ መአሰሳት መነዘመት ምጅልስ ቅራን፣ መአሰሳት ውዳይ ስን ወሰብ መቅደረት ሜትሮሎጂ፣ እላ እት ክል ወሬሕ እንዴ ተአኬ ገይስ ለህሌት ምሽክለት ሰዳይት እዲነ ኢረክበት ምን ገብእ፣ እት አዳም ወማል ክብድት መደረት እግል ትሰብብ ክም ቀድር ለሐዝሮ ህለው። ሐርብ፣ ተቅይር መናክ፣ ቀሎት በዳይዕ ብትሮል ወእክል፣ ርቡዕ ምን ሸዐብ አፍሪቅያ እት መጃዐት እግል ልክሬ ክምቱ ሰሊብ አልአሕመር ሕቡር ዐለ። እትለ ሰነት፣ ሐድ 346 ሚልዮን አፍሪቅይን መሓግዝ ሕዳን ናብራ እግል ልሳድፎም ክምቱ እንዴ አሸረት ለመአሰሰት፣ እተ ሐልፈት ሰነት ለዐደድ 286 ሚልዮን ክም ዐለ፣ እብ ፍንቲት ለእብ ሐርብ ተእሲር ለገብአ እተን ድወል መጃዐት ሻበተን ክም ህሌት እንዴ ልትሸረሕ ጻንሕ ቱ። እብ ሰበብ ሐርብ ሩስያ እት ረአስ ዩክሬን፣ ዐውል ብትሮል ወናብራ ረሽመቱ እንዴ በጽሐ፣ መጃዐት ሸዐብ ለአዘይድ ሀለ እንዴ ቴለት ለሸርሕ መነዘመት ምጅልስ ቅራን፣ እት አፍሪቀ ወፍንቲት መንጠቀት ቀር አፍሪቅያ መሻክል እንሳንየት ብዲል ልትረኤ ክም ዐለ ተአፍህም። ሓይሳም መተንስየትነ፣ እግል ዮም ዱሉይ ለዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መተንስየትነ፣ ዮም ክልኦት ሙድ እንዴ ጸበጥነ ማጽአምኩም ህሌነ። ሰልፍ፣ አወላይ መውዴና መላይና ዓድል ሳሌሕ፣ ምስል እስታዝ ዐብደልፈታሕ አልፈቂህ ወድ አልኸሊፈ ለወደ መቃበለት ሳልሳይ ክፋል። ካልኣይ መውዴና፣ መዓህድ እስላምያ ቀደም ተቅይር 91 ወሐቆሀ ለጀሬት መደረት እት ሐንቴ ለትብል ርኢስ፣ ምስል እስታዝ አሕመድ መሐመድ ኖር ፋይድ፣ ምን ጠለበት መዓህድ ከረን ለዐለ፣ ወአዜ ዲብ ኦስትራልያ ለነብር ለገብአት መቃበለት ካልኣይ ክፋል። መታብዐትኩም ወመሻረከትኩም ዲብ እንሴ፣ እበ አወላይ መውዱዕነ እግል ነአንብት። መርሐበ ብኩም ሐይሳም መተንስየትነ፣ ሙቃበለትነ ተአተላሌ ህሌት ምስል ካትብ ዐብደልፈታሕ ወድ አልከሊፈ ነአተላሌ ህሌነ። ኡስታዝነ ዐብደልፈታሕ ወድ አልከሊፈ፣ እተ ካልኣይ ስጅን ናይ ሼክ መሐመድ መራነት ዲቡ ንትሃጌ ህሌነ። ዲበ አስባብ ቱ ለዲበ ንትሃጌ ለዐልነ፣ መሰለን፣ ለምሽክለት ከፎ አስተብዴት ዲበ ነሀድግ ዐልነ። ፈእሊ አበቤቱ መስለኒ እንደ ሰተ እንደ አስተው ወለአትሃጉ ለዐለው። እስከ አተላሌ እግልነ ለቅሰት እባከ። አይወ፣ እሊ ሬከ ለሽቁል ለነ እሊ ቤልኮከ አነ ዐቢ ክም ዐለ፣ ሐቆለ ክታብ አትመምነ። ምነ ሕነ ነሐስቡ ለዐልነ ዝያድ ዐቢ ክም ዐለ ለሽቁል ለቀውዱ ለዐለ፣ العمل الفدائي والعمل التنظيمي في الداخل، ዲብ ዳክል ከረን መሐመድ መራነት ለቀውዱ ዐለ ዋስዕ ወዐቢ ክም ዐለ፣ አነ ምነ ሙናድሊን ዶል እተሰለው እቤ አመርኩ። ሐቆለ ክታብ ማዕሉማት ብዙሕ፣ ብዙሕ ረከብኩ ሐቆለ ክታብ። አይወ፣ አይወ፣ አዘ እንሻአላህ እሊ እግል ንውዴ ቱ ንሕነ ካልእ መደት እግል ንክተቡ ቱ፣ ወካልእ መረት እግል ልጠበዕ ቱ። አይወ። ለማዕሉማት ለጀዲደት እለ ኩለ ምን ጀዲድ ግትእተ ዲቡ ቱ፣ ዲበ ጠብዐት ለካልአይት ብእዝንላህ። አነ ለዐመል ለሽቁል ርኢከ ዐቢ ክም ዐለ፣ እስክ ለስዋሕ ለኢጣልይን ለመጽኦ፣ እግለ መቃብር ናይለ ጥልያን ዲቡ ለመጽኦ፣ ወለ ለቀትለ ናዮም እግል ሊዙሮ፣ ወክመ ተአምር ፊዮሪታት ከሩ ወሞዱ ወክነ ምኖም እንደ አክተጠፍነ ኢትዮጵያ እግል ነሀድድ እቦም ለልትበህል እስክ እሊ መስል ፍክራት ዐለ። አፍካር ዐለ። ወለዐመል ፍዳኢ እግል ቲበል ቀድር እንተ፣ መዕና ዐብደለ ሰዒድ ዐላይድ፣ መሕሙድ መንጆስ ወበኺት ዑስማን መርኬ፣ እሎም ኢትዮጵያ ፈጥፈጥ ለትብል ምኖም ለዐለት ለፍዳኢይን ሐዋሌ አልመዲነ፣ ኩሉ ህቶም ነፉዙ መስለከ እንተ። ላኪን አልማዕሉማት ከን ምን ጅወ ትገይስ ዐለ። العمل ده እሊ ቀውዱ ዐለው ከረ መራነት፣ ሼክ መራነት ህቶም ቶም ነቀውዱ ዐለው። አዳም አምረ ለይዐለ፣ ወእስክ አዜ ቅሩብ ብልሙናሰበ፣ እስክ ገብል 6 7 ሰነ፣ አዳም አምር ኢኮኒ ለሙሰሊን ዶል ሓሰረዎም፣ ወአነ ዋሕድ ምኖም ሓድር አነ ምስለ ኹለፈ ናይ ዳር አልኸትምየ ወአቡዬ ዋልጄ፣ ያኒ ለበያርቅ እንደ ረፍዐው እንደ ገይሶ፣ ንሕነ ክመ ዲመ እንወድያ፣ ለደባባት ኩሉ ለጆኮ ክርዱን ዐለ። እለ አዳም እሊ ከፎ ፈግረ ወአነ አስተግረብት። ዲብ ፌስቡክ ሐቴ መደት ክቱብ ዐለ ልብሎ ኦሮ ቤቱ አንደደ ብሱድፈ ወሽውየ መክቡል ቱ፣ ዐቅሉ ሰኒ ኢኮኒ፣ ወሰሮም ህዬ ልብሎ ልባስ ናይ ዒድ ጀላቢ ለዘ። الشيء المحزن حتى الحكومة الإريترية القسم ናይ ምን ልቡሎ ምኖም፣ التوثيق። التوثيق፣ አርሺፍ። ለናይ ህግደፍ ሬከ፣ البحث والتوثيق ናይ ህግደፍ ሬከ ለተቁድ الدكتورة አዜብ ሀይሌ ونائبة፣ ምን እስሙ ዳ፣ ምን ልቡሉ ቱ እሊ ወድ ዮሐንስ፣ እሊ ዘምህረት ዮሐንስ። ዘምህረት ዮሐንስ፣ አይወ። ሽፍተ፣ እግል ምን ትረ እንተ፣ አስክ ዲቡ ምክቱብ ቱ፣ ለእናስ ለቤቱ አንደደ መክቡል ቱ፣ ወልባስ ናይ ዒድ ኢነስአው እግሉ ቤለው፣ ክነ ስጁል ቱ፣ ያኒ። والكلام ده خطأ، ما صح. تمام، تمام. እሊ ሸቁል እሊ፣ አነ እሊ ሸቁል እሊ بالمناسبة ነፈር ኢተሃገቡ ዲክተረን ከም ወአርበዒን ሰነ ለአዳም ከፎ አስራር ተአክብ ዐለት እንተ። ያኒ እሊ ምሳል ቱ። አኑ ለአዳም ለሐስለ ኩሉ ትም ልብሎ፣ ለልሐስል ለሐስል፣ ለሞተ መይት፣ والعمل يمشي፣ ወአዳም ላኪን ነፈር ስር ለህርሰ ልቡል። አነ ዋልጄ ምስሎም ሙቃበለት ወዲኮ፣ والمقابلة أكثر من ثلاث أربع مرات፣ ያኒ አነ ወዋልጄ ዲብ አልቃሂረት ርኢነ፣ ሐቆለ አሽያእ ለዲቡ ፈክር ገበኮ ወተድዊን ወክና፣ ያኒ ለአወል መረ ዋልጄ አሰሌነ አነ ለስር ከፎ ክም ዐለ። الشيخ عبدالرحيم عثمان كيكيا هو ده اللي كان يعرف السر، لأنه ال DO بتاعت كرن، ال district officer، سيد محمد، هو اللي كلمه وقال له: "يا أخي، الجنرالات بيتكلموا كده، وأنت يعني حسابكم ده وبلون." وقبله بيوم كان أحرق وكان بسديرة. ወነፍሰ ልዮም ለወቅፈት ነፍሰ ፈጅር ዒድ ቱ እንደ ልትበህል አዳም ቅቱል ዐለ ዲብ ዖነ፣ ዲብ እትጃህ ሽማል ዖነ እትጃህ ሙሼ፣ ሙሻ። እሊ ሰነት ከም ቱ እሊ? ነፍሰ ለፈትረት ሰነት 70። አዜ ለፈትረት ለሼክ መራነት ለትጸበጠ ዲበ ለካልአይለ ስጅኑ 73። ላ፣ እሊ ሰነት 70 ተ። እሊ፣ አይወ፣ አይወ፣ አይወ። ዲበ ለአኑ ስርየት ጀላብ ዐለት። ህቱ ሼክ መራነት ጠብዓን ለሼክ ለሽቁል ለቀውዱ ለዐለው ሽቁል ዐቢ ቱ፣ ለአኑ ሙኻበራት ደቂቀ ምነ ዳክለ መዲነት ተሐልፍ ዐለት ዲብ ጀብሀት ወዲብ ሰውረት ወሰውረት ህዬ ሐሬታን ዐመልያተ ዶል ነፍዝ ኩሉ ለመስደር ናይ መዲነት ከረን፣ ለቃእዱ ሼክ መራነት ቱ ለዐለ ዲበ ዐመል ናይለ ስለያ አው ናይለ እስትኽባራት ናይ ሰውረት። እልአን ሚ ተ ለአጽበጠቱ ሼክ መራነት፣ ሚ ተ ለካልእ መረት ለዲበ ስጅን አተየቱ፣ ለመዕሉማት ከፎ በጽሐቶም እግል ደርጊ፣ እግል ሀይለ ስላሴ? አይወ፣ እንተ አዜ ብንስበ ለይ ኡስታዝ ዓድል ቀረእካሀ ትገብእ ዲበ ክታብ፣ ላኪን ህተ ኮበሪት ተ። አይወ፣ ኮበሪት፣ አይወ፣ አነ ለክታብ ሊ ቀርአ ዲቡ፣ ለመዕሉማት እግል ትብጸሕ ዲበ እንዴ ጌስነ፣ ሓሪት ለአስባብ ምን ሕነ፣ ከም ሰነት ክምሰል ጸንሐ፣ ከፎ ክምሰል ተሓከመ ዲበ እግል ንብጸሕ። አይወ፣ ህቱ ርኤከ ዲበ እሊ አነ ለደግመየ እግልዬ መዕናሀ፣ ዩስፍ፣ አልሙናድል ዩስፍ ዑመር አልፍ። ጠብዓን እብ አየ ህላ ወክና ድማን ወድገለብ ፈተሽኮ ወረከብኩ። ወእድሪስ ዳፊዕ ሙሰ መቃላት ናይ መራነት አነ ተቅሪበን 10 መቃል ዲበ ፈረጀት ሐቆ ቀሬኩ። ትራከብና ወትሃጌና ወመን ቱ ለዐለ ለሳልሳዮም። ጠብዓን አበቤ እግል ልትረከብ ኢትቀደራኒ፣ አስመሮም እግል ልትረከብ ኢትቀደራኒ፣ ጅወ ኢትዮጵያ ዐለ፣ ጅወ ኤሪትርያ ዐለ። ወሓምድ ጅምጃም ዲብ ጅደ ትረከበ፣ አልሐምዱሊላህ። እሎም ቶም ለቅሰት ለዳገመው ያኒ። አይወ። ምክም ሐስለ። ፈህቱ ለኮበሪት ጀላብ፣ ጠብዓን ከረን ዲብ ኮበሪት ለሳሌ ካቶሊክ ዐለው። አነ ብረአየ ያኒ። ካቶሊክ ዐለው፣ አቃርብዬ ዲቦም፣ አምሮም ለአዳም ሽውየ ተሸዱድ ዐላ፣ መዕናሀ ለካቶሊክ መብዘሐው መንሰዕ ወበለይን ተ ጠብዓን፣ ወክደ፣ ወአዳም ህዬ ለብሌን እስላም ወክስታን ህዬኒ ዲብ ሕድ ከራህየት ይዐላኒ፣ ላኪን ሽውየ ሸረክ አተ ዲብ ዐለ ለመዲነት፣ ወብሰበብ ግልግረማካ፣ ሙሽ ብሰበብ الإسلام والمسيحية. الإسلام والمسيحية يوم يكونوا ما من 1800 وكم، 46، 47، 48، أو قول أنت بعده بفترة، الإرساليات الكاثوليكية موجودة بكل نشاط في شنارة، في أشرة، في كرن نفسه جوا. ብዙሕ እሊ ወደ ዐለው ወለእስላም ወለክስታን ምስል ነብሮ ዐለው። ለኹለፋ ጀንዶ፣ ዲብ እስላም ጀንዶ፣ ወለ አቅሽሽቲ ጠብዓን المشهورين بالنسبة كان ينافسوا الختمية، منهم جوفاني، القسيس جوفاني ستيلا، وهو ده أقدمهم. ومنها جاء أبونا بيكارد اللي كان يمنع أن يبنى مسجد في كرن العلاي، وهو من رحل الناس ብዛት ለምድር እዛ እግልኩም ቱ ጃርዲን እግል ንውዴ ወቢዝነስ እግል ንውዴ ለቤለ፣ ህቱቱ እሊ አቡነ ቤካር وهو اللي بنى مدينة أو قرية أشرة። እሊ ኩሉ እንደ ለሐስል ለእስላም ወለመሲሒን ዐዳወት ይዐለት እግሎም፣ አዳም ኩሉ ምን ኦለ ፈረዕ ወምን ኦለ ምስል ነብሮ ዐለው። አይወ። ላኪን አልሐሳስየ ደኸለታ ኢትዮጵያ። ወእሊ ዲበ እዛ ብዙሕ ምን ኢንገይስ ለሐይስ። ላኪን ኢትዮጵያ ዘርዐት ፍትነ ማ ቤን المنسع المسيحيين ومنسع المسلمين، وفي البلين كانت أكثر ظهورا، لأنه التوقة والترقة فيه مسلمين ومسيحيين، والتوقة في حلحل وزرون وقبيلبو وكل فانا، هذول بكل فروعهم التوقة مسلمين ومتمسكين بإسلامهم. ومن قبل الختمية هم دخلوا الإسلام والشيخ وإلى آخره. المنطقة بتاعت السنحيت طبعا دي اللي كان فيها شوية، اللي هي منطقة السفينيت، شرق عنسبة وقرب سديرة وفرحين وجرببو، وانت ماشي لحد ما توصل عير برعد ولحد ما توصل قريب خبرنقاقة. هذه هي المنطقة اللي كان فيها نوعا ما وكثافة وكنائس كثيرة، وشوية كان في ميول للتمسك والتعصب حبة. لكن بقى اللسالي غير أنهم كاثوليك ما كان في شيء. وبعض منهم كمان ما كاثوليك، مسلمين هم، لكن كانوا يدرسوا في مدارس الكاثوليك في اندابادري، اندابادري في اسمها شنو دي، في كرم العلاي. والرساليات البروتستانتية برضو زي ما انت شفت كان في عندها ابتدائي وكده وكده. صح. ولكن ده كله ما جاب فتنة ما بين عسب واللسالي. يعني تنافس في الكورة، يعني حسب ما أعرفه أنا عندي هنا في الحلة في السودان وعلى التكارير وحلة دبر وحتى في اتجاه حشلة عن سبع له طبعا. لكل أحيان عن سبع له. ለሰበብ ለኩረት ለአዳም ለለሳሌ ወዐሰበ ለትመስል ዐለ፣ እንዲኮን مسألة دينية ما في، ما كان. المسألة السياسية كانت موجودة ما بين فريق ዐንሰበ وفريق لسالي. لسالي كان يعني مثلا هسه لو تقول لجنيد ذاتهم للشباب دي بفترة نحن ولاد 10، 14، 5 فتحنا هذا، ولاد 20، 21، 22 لعلوا، እሎም ኩሎም ውላድ ቦሊስ፣ ውላድ አበዎም CID፣ አበዎም መስኡሊን ናይ ሕኩመት ዲበ መዲነት ለዐለው ቶም፣ مزروعين من مدن ثانية طبعا، ما عندهم علاقة كثير بالمدينة. እለ ወእሊ እንደ ልብል ሐተ ክልኦት እሊ ይዐለው እግል ቲበል ኢትቀድርኒ። አዜ መሰለን፣ እናስ ኦሮ ጀብህት ተህድዱ ለዐለት ወለቀትለቱ፣ ዳዕሮታይ ለቀትለቱ እስሙ ገረመስቀል እንድርያስ ሰነት 66 ወልዶ ዞን ምነ አዳም ዲብለ ፈሪቅ ለናይ ለዐለ። አመርካኒ፣ هذا التنافس دخلوا فيه الأمحرة. كيف؟ دي كمان عاوزة توسيع. عاوزة توسيع. بالذات الجماعة اللي كانوا، الله يرحمه، كان حيفيدنا كثير. المناضل حامد جمجام رحمه الله، يعني، توفى في جدة قبل فترة قليلة. يعني، هذا كان ملم، ولا زال، لا زال، يعني، جزء الموجود في كرن. يعني، هسه أنا حاولت، لما طلعوا منهم من كرن للحج، للعمرة، نحاول نتصل بهم، طبعا، وما توفقت. لكن الأمحرة كيف دخلوا في الفريق؟ والفريق أصله هو مطعم بناس عندها إحساس نحو إثيوبيا. نعم. لسالي من قزا ورقات من أي مكان وكده. طيب، في الأخير لكن الحكاوي القيلت كثيرة، ولكن طرح الموضوع للأستاذ والمناضل الكبير مرانت، كيف نقدر نحن نوقف الاستفزازات؟ ما الموضوع مش كورة وبس، دخلت فيه سياسة الاستحقار والاستهتار والتشاحن الموجود سببه سياسة، وبالتالي نحن عشان نهددهم. طيب، الحين الناس سمعنا كثير، يعني، فلان عمل كده ولا حامد جمجام، لأنه عنده شقيقه في القيادة العامة كان صالح جمجام، الكلام ده كله ما صح. الصحيح في الأمر أنه مرانت والناس اللي عندهم اللجنة اللي قرروا بأن تجي رسائل تهديد من جبهة تحرير إريتريا لكل المستفزين ولكل الناس اللي قاعدين يزرعوا الفتن في فريق المسالة، في فريق ستيت. ወአዜ ለምትልካሁ ለረሳይል ክም መጸት ምን ድምን አዳም ለጀዋብ ለጌሰዩ ታረቀ ዐለ ለመሀንድስ ናይለ በለድየት ከረን። ነዓም። ታረቀ ለርሳለቱ ለአዳም ኩሎም ፈጥፈጥ እንደ ልብሎ እንደ ልትራጀፎ ጌሰው እግለ ቦሊስ ሰለመው፣ እግለ ሙኻበራት ሰለመው ለጀዋባት። ላኪን ታረቀ ዲብ ጸብጠዩ። ጸብጠዩ ጠብዓን አምሐራይ ቱ፣ ይፈክር ብህዱእ፣ ሙሰቀፍ፣ خريج جامعة። ለልትበሀል ለሀላ እኑ ህቱ አርአዮም እግለ ሙኻበራት፣ وربما هو يكون جزء من المخابرات ቤለው ለጠለበት ኩሎም። ያኒ አምር ክእነ መስል ሀላ። አዜ ህቱ እብ ገበዩ ፈትሽ ዐለ አዳም ለሳዕዱ። አነ ክእነ እግል ውደ ሐዜኮ፣ ወአነ ክእነ እግል ውደ ዐለ ሐሰብ ከላም አልሙናድል አልሙሀንድስ እድሪስ ዳፊ፣ እኑ ህቱ አነ አዳም ጀብሀት መዕና ዐዶ እግል ኢተዕተብረኒ ወእግል ኢትቅተለኒ፣ አነ ሙስተዕድ፣ አነ ክእነ እግል ውዴ፣ ከርጠት ምን ለሐዙ ከርጠት እግል ርሰም ሙሀንድስ አነ ናይለ መዲነት፣ ለዐስከር እተየ ወእተየ ህለው፣ እሊ ኩሉ እሊ ምን ጀሀት ሐተ ክእነ እንደ ገይስ፣ ለእትጃህ ለካልኣይ ህዬኒ፣ እብ ትሕም ትሕም ክም ሰምዐው ወአመረው፣ ወለአዳም ዲበ ባር ናይ እስቲፋኖስ ለረኩቡ ለዐለው ልትአረከ፣ እሊ ሁመ አበበ ገብረማርያም ወአስመሮም ወመንቴልካሁ ወእሊ አልሙናድል ዩስፍ መሐመድ ዑመር አልፍ፣ ዩስፍ ዑመር አልፍ። ሐዋሊ እሎም ክመ ንህብ ዜከ ክና ደውር እቶም ዐለ። ولكن في الأخير السقط في الفخ أصبح أسمرون. وأسمرون كان لأنه شغال في البلدية ወእሊቱ መስኡል ናይለ መክተበት ናይ ከረን ዐለ፣ መክተበት ከረን፣ ከረን መክተበት ዐለት እግለ ለአያማት ለህይ። ዲብ አብያት ቀደምለ ሲነማ ለሀለ ዲበ ዐለት። ወአልሙሂም አግራሁ መስተይ መጸ ዲብለ ቀሰት ክማ መሐመድ መራነት ነፍሱ እግል ወልዱ ለቤለ፣ እኑ ለናስ አስከረዉ ወኩሉ ምኑ ምን ነፍሱ ክም ፈግር ወደዉ ወዐቅሉ ክም በዴ ወሐቆሃ እለ ሐተ ክልኤ ክም ሀበዮም አብተደው እቶም በቀ ጠዋል ስጅን እግሉ አተው። ወምስሉ መለሀዩ ለዐለ ጠብዐን አበቤ ነስአው፣ አበቤመ ለክፈዉ ዲበ ስጅን። ወአዘ መንቱ ለነጥቀ ስሜት ናይ መራነት ወስሜት ናይ እድሪስ አድም ወስሜት ናይ እድሪስ ዳፊ ወሓምድ ጀምጃም ወገይሩ። ሓምድ ጀምጃም ልብል አነ ሐቴ ይአምርነ፣ አክር ዋሕድ ምን አዕተቀሎሁ። ለአኑ ሓምድ ጀምጃም ቀደም እለ ዐሊ በኪት ወሮር ምን ጀብሀት ዶር ሰለማ፣ ወለ ዐሊ በኪት ከረ ሳልሕ ጀምጃም ጀላብ ለምር ወለ ሕዉት እንደ አመረ፣ እግል ኢለአስጅኑ እንደ ቤለ ከረን ሐድገ ከባጽዕ ጌሰ፣ ዐሊ በኪት ቀተለ ሐቆ አቅበለ። አዘ ላኪን መፍገር አለቡነ፣ አካን ትገይስ አለቡነ። ወትረብዩ ትወከላ ወመዲነቱ ትገሰ፣ ላኪን አልኸበር ዐለ ሐሰብ ማ ረዋሁ ዩስፍ አልፍ፣ እተ ካርሸሌ ለገበይ እስክ ፎርቶ እንደ ትገይስ ትገለብ ለሀለ ለቦሊስ፣ ካለ ቦሊስ ዲባ ደግዱጉ ከህረበት ወምሽ አድሪ፣ እናስ ሐንኪሽ ሀለ ቤለው። እናስ ሐንኪሽ ሀለ ቤለው። እንተ ተአምሩ ህቱ ቱ ለልጃን ናይለ ጀብሀት ለቀውድ ቤለውኒ ልብል። ላሊ አምሩ፣ ተአምሩ ኢተአምሩ፣ ወዛባት ሐቴ ሐድገው ዲቡ፣ እብ ካያድ ሐቴ ሐድገው ዲቡ፣ ወእብ ከህረበት ከማን አስክመ ዐቅሉ በዴ፣ አስክመ ያኒ ነፍሱ ክም ኢለአምር፣ እበ ከህረበት ሐቆሀ ዲበ ስጅኖን እተ ዘንዛነቱ ለክፈው። ወላኪን አስቡሕ በድሪ እሊ ለዳብጥ ለሙኻበራት እሊ፣ አልሙሂም ስሜቱ ባዴት ምን ይህሌት፣ ዳብጥ ዐለ ደቡርቴን ዲብ ከረን እሙር ቱ። 74፣ 75 ሐቆሀ ምነ ዐድ በደ። እሊ በገ ርኢከ ዲብ ለሙዛሀራት ናይለ ጠለበት ዲበ እሊ ብዙሕ እሊ ወደ ዐለ ወልዐመል ሙኻበራቲ ዋሕድ ምን ናስ ካን የቁዱሁ ተዐለ። ልብል አስቡሕ ዲብ ላንድሮቨር ነሰውኑ፣ ጠብዐን ቤት መራነት ዐርገው። ህቲ ኢለአምራኒ ቤት መራነት። መን ዐለ ምስሎም ቱ ለዲበ አነ አስተቅርብ እስክ ዮም፣ ያኒ፣ من هو الأدى المعلومة؟ من هو الوصف البيت؟ مع إنه ዩስፍ አልፍ ኢለአምርኒ አየ ሳክን ተ መራነት። ወእግል መራነት ረአዩ አና። هذه هي القصة بتاعت الاعتقال الثاني، وكلهم اللي استجنوا، ومن ضمن العبقرية بتاعت ናይ መራነት ዲበ ስጅን፣ يا جماعة الخير، ንሕና ሕድ እግል ንርከብ ነሐዜ ህሌና። ወደቡሁ ዐለ እግል መራነት ወብዕዳም ዐለው ሸጉ ሐ አመርክዋ አነ እለ። ብዕዳም ዐለው ካን እሽተቅሉ ብሽደ። መዕናሀ አኪድ እግል አፍጉርዎም በራአት እግል ልርከቦ፣ እሎም እግል እስከሮም እግል ካቶ በዐድ ሽወየ። ያኒ መራነት ጠለብ ኩሎም ዲብ ኦሮ ሼላ፣ ምን እብሎ፣ ዘንዛነት ዲበ እግል ልርከቦም፣ እግል ልትሃገ ምስሉ። ወክማ ልብላ መስለኒ መሐመድ አሚር አው ዑመር አሚር ቱ ስመ ለወድ ለአቡሁ፣ ክማ እሊ ወድ መራነት ነፍስ ዐብድረሕማን፣ ኡስታዝ ዐብድረሕማን እብን ሼክ መሐመድ ለቤለየ፣ ያኒ፣ ለወድ አቡሁ እግል አቡዬ፣ ያኒ፣ ሕድ ክም ረክቦ፣ ያኒ፣ ሕድ እግል ርከቦ ህቱ እግል ነሲሐት እግል ለህቦም ለሐዜ ክም ሀለ፣ ዲበ ስጅን ረሽወት ሀበው እግለ ዳብጥ ወኩሎም ዲበ ዘንዛነት ለመራነት ሀለ ዲበ ትራከቡ። ወለነሲሐት ለሀበዮም ተ፣ እቱ ሙጀርብ ቱ ጠብዓን ስጅን ቀደም እለ። ወአዳም ቀደሙ ለሰጀነው ለእምር ከረ መለኪ። ወአዳም ቀደሙ ለሰጀነው ከረ ዐሊ መሐመድ ሳልሕ። አዳም ቀደሙ ለሰጀነው ከረ እድሪስ ሽከር። አዳም ቀደሙ ለሰጀነው ከረ ስሌማን እብራሂም መሐመድ ስዒድ፣ ሑሁ ሸቂቁ እግል ሸሂድ ችኪኒ። ወመሐመድ ወድ መሐመድ ዐሊ ጀንጀር ሸቂቅ ሸሂድ መሕሙድ ጀንጀር المشرف السياسي بتاع المنطقة الثانية، استشهد في أدربة። ወእሊ ኩሉ ተጃርብ እለ ለአምረ፣ ለአኑ هو كان نشط አዳም ኢደምነ በስ እቱ ወዳ። على كده ቤለዮም يا جماعة الخير، اعترفوا كل، أيوة بس ጀብሀት ዐልነ ወንደፈዕ በለው። ላኪን ሐር ዲበ መሕከመት ክም መጸና፣ እተ መሕከመት ደግደግና ወደም አርዐፈውና፣ ወእት ማይ ለአተርቆነ ዐለው፣ ወከህረበት እቡ ለደንዝዙነ ዐለው። እቡ እንደ ፈርሀና፣ ሞት ምኑ እንደ ፈርሀና፣ አዕተረፍነ። ሐተ ዋድያም እብኒ ኢናይነ አዕተረፈ። አይወ። እላ ተ አነ ምን ዐብደረሕማን ለሰምዐክወ፣ ኡስታዝ ዐብደረሕማን መራነት፣ ወህቱ ህዬ ማዕሉማት እለ ምን ሕወቡሁ ሰምዐያ ወደቡሁ ለቡሁ። ወክነ፣ ወልቅሰ ብታዐት አኑ ታረቀ ክምቱ፣ ወለ አበበ ክምቱ፣ ወለ አስመሮም ክምቱ፣ እለ ኩለ حكوها كل الناس اللي هو يوسف أبو الألف والمهندس، باشمهندس إدريس دافي وحامد ግምጃ። አዜ ዲበ እሊ ሬከ ዶር ለአዳም ለበረ ለህሌት። አስክ አዜ ኢነአምር ንሕነ ዛቱም هل ملتزمين ዐለው እተ ጀብሀት ወለ لا؟ لأنه الأسرار والأسرار في المدينة مدفونة لسه. المناضل زي ما حكى حامد جمجام፣ አዳም እለ ታሪካይ ትትረስዖ ቤለ፣ من ضمنهم إدريس محمد شيخ زمزمي። ده كان፣ አዜ አነ ይአምርኒ፣ ለአነ ፈትረት ቱ ለኮበሪት ተ ዲበ ዐለ አነ ይትዘከርኒ። أنا ممكن أتذكر بعد 66 و67። ኡስታዝ ወድ ኸሊፈ፣ እስኪ ዲብ እለ ሐቆለ እዕትራፍ፣ አዕተረፈው መሕከመት ጌሰው። ፈእለ ሽወየ ወአተላሌካ እግል ሰኒ ወዐለ፣ ያኒ ዲብ እለ ደቃይቅ ታርፋትነ ለህለ። አይወ፣ ሰኒ፣ አነ ሌከ ከም ሰጀንኩም ወቤ ከሰአልኮ እግለ ጀማዐት ለዲበ እለ ለዐለው። ከቤለው እቶም ኩሎም ሬከ ሽብህ ሙተፍቂን፣ አወል እንሳን መዕናሀ በሪእ ቱ እንደ ቤለው ለአፍገረው እድሪስ ዳፍዕ። እድሪስ ዳፍዕ፣ ናም። أيوة. المهندس إدريس دافي طبعا، عمه كان خليفة محمد موسى محمود دافي، ሑሁ ቱ እግል دافي، دافي موسى محمود، كان هو يسكن في بيت عمه طبعا من نقفة جا عشان يدرس. ፈዲቡ እቱ ቤለ፣ طلقوني ወደርስ ዐልኮ ዲበ ሖሽ ዐሲዲ እግለ አዋልድ ለበናት አልኡስታዝ አልመራግነ። ወዲቡ፣ አይወ፣ ዲቡ መጸው ዐረውኒ بعد ثلاثة أربعة يوم تيمر ولا بعد يومين مذكور المهم في المقابلة، ዲበ ክታበለት፣ لكن أعتقد يوم أو يومين ما أكثر መጸው ከነሰኡ من جديد. ولكن تدخلت إرادة الله والسيد عبد الله المرغني ወምን ልብል ህቱ ወረሽወት ሀበው ወአፍገረዉ على أساس أنه በሪእ ቱ ወእሊ ሸغሉ ኩሉ ይዐለ ዲቡኒ ቤለው ወአፍገረዉ ወህቶ ሐው 10 ሸህር ወደህደደ ልብል፣ 10 ልብል፣ ለብዕዳም ስዕ ልብሉ፣ مهما تكون شهور معدودة፣ ወአፍገረዉ ወምነ እንደ መጠ ዲበ ሺሺተ፣ ለአካን ለዲበ ስጁን ዐለ፣ ስጅን ሺሺተ ናይለ በዲር መስነዕ ናይ ሰደፍ ዐለ ዲበ ሺሺተ ምነ ፎርቶ ስከረን ዐላይ ንትገይስ፣ ሐወለ መድረሰት ለአዋልድ፣ ሐር መርከዝ ናይ ብርጌድ 35ኛ ገብአ ወስጅን ዐለ ዲቡ፣ ወብዙሓም ስጁናም ዲብ ዐለው። ናስ ከቲር፣ ወፊ ናስ ወአዳም ህሌት ምኑ እንደ ነስአው ለቀትለዎም። እሊ እድሪስ ዳፍዕ እብለ ፈግረ፣ ሼክ መራነት ነሲቡ ከም ዐለ ዲበ ጋይድ ሐው አርበ ከም ሐክመ ዲበ? 5 ሰነ። 5 ሰነ። 5 ሰነ እባን ሰጀነየን አይወ። ወላ አይወ። እባን አትመመየን። የትመመየን። سنة 77 ጀብሀ ሸዕብየ يوم 7 شهر 7 77 ከረን አቴት። ያኒ ህቱ ሰነት 73 ሰጀነ፣ ሰነት 73 ሰጀነ፣ صح? አይወ፣ 3 سنة ونص። አስክ 77፣ 4 ሰነት ተው ካን 3 سنة ونص፣ 16 شهر 7፣ ለካልኣይ፣ እት ዲሰምበር ቱ ሌጠ ለካልኣይ ስጅን እብለ አክተመ፣ ያኒ 77 እበ ሰበብ ጅኑድ ሰበት አተው ቶም ለመሳጂን ለም ሐድገዉ ከሀርበው አምሐራ ወላ? ላ፣ ለዲበ ስጅኖም እንዳለ ቶም ለጀብሀ ሸዕብየት ጀብሀ ሸዕብየት አተው ወመሳጂን ጠለቀው። ለመሳጂን ሲያሲይን ኩሎም ጠለቀው። ተማም፣ ተማም። ሹክረን ኡስታዝነ ወድ አልኸሊፋ። እሊ ሳልሳይ ክፋል ቱ ዲቡ ነተላሌ ዐልነ ካልኣይ ስጅኑ ሼኽነ መሐመድ መራነት ሰነት 77 አክተመ። ወእግል ነተላሌ ቱ ዲብ ራብዓይ ክፋል እንገይስ ህሌነ። አዜ መርሐብ ብኩም ሓይሳም መተንሴትነ። ሳልሳይ ክፋል ዲብሊ እንደ ከለስነ ራብዓይ ክፋል እግል ነተላሌ ቱ። እስክ ራብዓይ ክፋል ወደሐንኩም ወሰላመትኩም። ክርን ሰእዮብ። መርሐባ ብኩም ሐይሳም መተንስየት ክርን ሰእዮብ። እተ ሐልፈ ሳምን ምስል እስታዝ አሕመድ መሐመድ ኖር ፋይድ ለወዴንሀ መቃበለት ዐን መዕሀድ ከረን፣ ቀደምላ ዲብ ሰነት 1991 ለገብአ ተቅዪር፣ መደት እስትዕማር ሶብያ ለዐለ ከፎ ዐለ፣ ለሓለት ናይለ መዕሀድ ከፎ ዐለት፣ እስታዝ አሕመድ መሐመድ ኖር ፋይድ ሻርሕ እግልነ ዐለ። ዮም ዲብሊ ካልኣይ ክፋል፣ ሐቆ ሕርየት እግል ኒበላ፣ ለእኑ 91 ሸዕብ ኤረትርያ ሕርየት መጸት እንዴ ቤለ ፈርሐ። ፈሐቆለ ተቅዪር ዲብ 91 መጽአ፣ ሓለት ናይለ መዓህድ ዲበ ናይናቶም ለእምብሎም፣ ለዝሩፍ አው ለሕኩመት ለናይናተ ለእምብላ፣ ለሓለት ከፎ ዐለት፣ መምክን እስታዝ ሐመድ ወለው ቅል ህይ መምክን እንተ ምነ ነቢሂን አውመ ምነ አስተር እግል ለንተፎ ለቀድሮ ጠለበት እንተ ዐልከ ለሓለት ከፎ ዐለት። መርሐበ ብኩም፣ መትነስየት ሰእዮብ ወኩለኩም ዓይለት ሰእዮብ ኒበለኩም። አልሙሂም፣ ለሓለት ለመዓህድ ለዐለ ዲበ አወል ሸይ ቀደምለ እስትቅላል ብተሕዲድ ለድንያ ተሕሪር ክምሰል ቃረበ ወከእነ ድንያ ኩለ፣ ያኒ፣ አዳም ሰኒ ለሐስብ ዐለ። ሐተ እዘከር ለሸዕብየት ሚ ተ ወለሸዕብየት ሚ ተሐስብ እንደ ልብል አዳም እንደ ልትሃጌ፣ ያኒ፣ ኦሮት ምነ ሙደርሲን ለአፍሪቀ አስሮ ልብል ዐለ። ሐቴ እግል ንግበእ ኢኮኒ፣ እለ ውላድናቶም ክም መጽአው እግል ምን ጀዲድ እግል ልፈክሮቱ፣ ምን ጀዲድ እግል ለአስኖቱ ኩሉ ልትበሀል ዐለ። ፈሐተ ክመ ምነ ህግያሁ ሙቅተጠፍ ምን ሀመጽእ ምን ልብል ዐለ፣ ምን ኢትፍርሆኒ ምን ሐተ እሊ እስትዕማርመ ምን ሰነ ዲብና ምን መልአክ ጸርከ ከራይ ኖስከ ልብል ዐለ። ሰብ ኖስ ዋድዮም ዐለ ዲበ ወክድ ለሀይ። ላኪን ሐቆሁ ለጀረ ኩሉ፣ ያኒ፣ ግለ መዓህድ ዐቀባት፣ አወል ሺ፣ ግለ መዓህድ ዐቀባት፣ ታኒ ሺ፣ ዲበ መዓህድ አዳሞም እንደ ለአከው ፍተን፣ ታልት ሺ፣ ግለ መዓህድ ምስል ግል ኢልሽቄ ሐዋጅዝ ወሐር ምን አልቃዲ ወልሙአዝን ወሶት ከረን አልጀሚል ኡስታዝ መሐመድ መራነት 97 ሐቆ 17 ዩልዮ 91 እግሎ ሐቆ ጸብጠው ለአዳም ሽወየ ሚ ቱ እግልሚ ጸበጠ እሊ ነፈር? ሙሽ ማሌ እብ ሸዕብየት ጻብጠት ዐለት። አዜ ሄኒ ሸዕብየት ከፈ ትጸብጥ እንደ ልብል አዳም ዲብ ሒረት እንደ ህላ፣ ሐቆ ከም ወሬሕ ለመጅሙዐት ናይለ ሙደርሲን ለአወላይት ጸብጠው። ወበርዱ አዳም ፋህም ይዐላነ ዲብ እለ ወክድ እሊ፣ ወአዳም ክመ በዲር ዲብ ዘመን ኢትዮጵየ ለገብእ ዐለ፣ ዮም ፈጅር ለእግል ለፍገሮቱ፣ ገሌ ደሰ አሎም እግል ለአፍግሮም ቱ፣ ፋህማም ይህለውኒ፣ ሱእ ፋህም ሀላ፣ ክእነ እንደ ልብል አዳም ጠቢዐት ሸዐብነ ተአምረ፣ ነፍሱ ጠምን። ወክእነ እንደ ልብል ለወክድ ጌሰ፣ አስክ 94 መጽአት፣ ወ94 ግድም ባጊ ለሙደርሲን ኩሎም ነስአዎም። ወመዓህድ ተ ካነ ቶክቶክ ወአካን ብራቀ ገብአ መጽእ፣ ጠለበት መጽአ ሰቦሕ ነፈር ኢጸንሐከ ዲበ መድረሰት፣ ዲበ መዓህድ ጠለበት እግል ጠለበት ክትአድርስ ተሓውል፣ ሰነት ታምነ እግል ሰነት ራብዓ ወታልተ እግል አድርሶ፣ ወሀከዘ ጠለበት ሕድ ሕድ እግል ልስዴ ጀርብ ዐለ ዲበ ወክድ ላይ። ወለመዓህድ ምን ቅርደ ነቅለ ወግት ይበል ቀድር ዲብ 94 እግልሚ ለአስል ኩሉ ጌሰ። ወዲብ እሊ ወክድ እሊ ክመ እንቱም ተአሙሩ፣ ያኒ፣ ተዕሊም ብሉቀት ልኡም ወክእነ ለልብል መረ ሸቁ ዲብ ዐለው። ፈእብለ ለመዓህድ ደብእ ምንከ፣ እንተ፣ ያኒ፣ ሉቀ ዓለምየ፣ ሉቀ ዐረብየ እግል ትትዐለም ተሐዜ፣ ወሰቃፈትከ ወትራስከ ወዲንከ እግል ትዕቀብ እግል እት ትንበር ተሐዜ። ወቶም እብልሃ ሰቃፈት ብዕድ ወትራስ ብዕድ ለመጽኦ ዲብካ፣ እግል እሊ ናይከ እንዴ አስረዉ፣ እሊ ናይከ እንዴ ነውከው ምን ገጽካ፣ እምበልሃ ሐቴ አለብከ ልብሉከ። ፈእሊ ቱ ለዐለ። ፈለመውዱዕ ምን አሳሱ መውዱዕ እበ መስለኒ እሊ እመት ክም ምራዱ እግል ልዕጀነ ወእግል ልቀጭየ ለሐዜ ዐለ ኢሳያስ። ፈእቡ ቱ ለመዓሂድ ደብአ፣ ለመዓሂድ ለሙደርሲኑ ነስአ ምኑ ወኩሉ እምካንያቱ ነስአ ምኑ፣ ወብሌሃ ድራሰት ሉቀት አልኡም እንዴ ቤለ፣ መዳርስ ናይ ትግራይት ወብሌን ወሳሆ ወኩናማ ክእነ ፈቴሕ። ወለአዳም አስክ እለ መዳርስ እለ እግል ልዕጸጽ እንዴ ቤለ ቱ ክእነ ለወደ ዐለ። ወለአዳም በርዱ ኩለማ እሊ ገብአ፣ ኩለማ ለንዛም አትፋርሆት አንበተ ለአዳም ፈሪህ ገብአ፣ ፈሐረከት ኢወዳኒ ለአዳም ወለሙደርሲን ወለመዓሂድ ኩሎም ምን እለ አምዕል እለ ኩሉ እምካንያቶም አንተሄት ወከዋድሩ ኩሉ ጌሰ። ፈለመዓሂድ ሐርፍየን 94 ኢሳያስ ቀትለዩ እግል ቲበል ቀድር፣ ያኒ ሐቆሁ ለመጽአ ወሐቆ ለሸቀ ዲቡ ዐለ መሓወላት፣ ኢፋቀት አው እሊ ዳውክ ለሀለ እግሉ እግል ተአፍዝዖ ክምሰሉ እት ለዐለ እንዲኮኒ፣ 94 ለሙደርሲን ለጌሰው ኩሎም፣ ክመ እበ ልቡሉ፣ ደርበ አልቃድያት ዐለት። ሐቆሁ በርዱ፣ ያኒ፣ ዝያደ ሐተ ለእግሎም ንርኤ ዐልነ ዲብ ስጁን እንዴ ህለው ለትረአው ለዐለው ሐቆሁ ተሐበዐው ወምክራዮም ቀዌት ምኖ ሐር። ምኖም ለሰላመት ክል አካን ሰብ ገጽ ዐድ ልግበእ ወዐባይ ዐድ ልግበእ ወአበች ወእማት ልግበእ ወሐው ወሐዋት ልግበእ እንደ መጽአ እሊ ነፈር እሊ አየ ጌሰ፣ እሊ እንቱም ነስአኩሙ ልቡሉ ፈንጎሕ ፈጅር ህቱመ ገይስ ዐለ ዲበ ወቅት ለህይ። ለመዓህድ እብ እስትህዳፍ ቱ ለደብአ፣ ለአኑ ለርሳለት ለመዓህድ ተ ለሙስተህደፈት ዐለ ዲበ ስጁን እሊ። ብንሰሚሁ እስትእሳል ሰቃፊ ህቱ ተ ለመውዱዕ ለአሳሲ ለዐለ ምነ መዓህድ። ምነ ዳብኦት ለመዓህድ ወሙደርሲን ለመዓህድ ንስአቱ። ፈለሓለት ለመዓህድ ዐለ ዲበ ሐቆ 94 ብዙሕ ለልትሐከ ዲበ ኢኮኒን፣ ለአኑ ከላስ 94 ጌሰት ለመዓህድ። فربنا يسهل إن شاء الله ونشوفهم وربنا يفك أسرهم، نشوفهم بالحياة. أملنا في ربنا كبير. ተማም። አልኡስታዝ አሕመድ፣ እሰልፍ ድፍዓት ዶል ነስአት፣ ጠብዓን፣ ቃዲ መራነት ዶል ነስአ፣ ጠብዓን፣ ለሀ ዲበ እስዮቶም ቱ፣ ጠብዓን፣ ሐቆ፣ ያኒ፣ ሸህሬን እተ ለኢመልእ ቱ ወቅት ቱ። ፈአወል ድፍዓት ዶል ነስአት፣ ሽዑር ናይለ መዐልሚን ለታርፋም ዐለው፣ ሙደርሲን ለታርፋም ዐለው፣ ወሽዑር ናይለ ጠለበት ከፎ ትርእዩ እንተ? ለእኑ አዳም አወል ድፍዓት ዶል ነስኦ ምንከ፣ ሰማን መዐልም ምስል ዶል ነስኦ ምንከ፣ አው ሰማን ሙደርስ ምስል ዶል ነስኦ ምንከ፣ ያኒ፣ ከፎ ዐለ፣ ያኒ፣ መሐል፣ ያኒ፣ እግል ትትሃገው ከጠለበት አው ከመዐልሚን ማ ዐለ እሉ? አወል ሺ ሰማን መዐልም ዶል ትብል፣ ሰማን መዐልም ምን ኦሮ መዐሀድ ለገብእ ሰኒ፣ ላኪን ለዐደድ ናዮም ብልሚኣት ለዲብ እሊ 92 ለትነስአ ዲብ ሐቴ አካን ምን ሐቴ መዐሀድ ኢኮኒ፣ ምን ኦሮ መዐሀድ ኢኮኒ፣ ምን ኩለ ኤርትርያ ተ ለትነስአ። ፈእሎም ዐደዶም መረ ብዙሕ ቱ። መረ፣ መረ፣ መረ ብዙሕ ቱ። አወል ሓጀት። ለካልአይት ሓጀት ለሙዐልሚን ለአምሮ እኖ ርሳለቶም ዐባይ ተ ወፊሃ ዐቀባት ብዙሕ ክምሰል ዲበ ለአምሮ ዐለው። ክምሰል ዐቀበት ልርእወ ዐለው ለሓለት እለ፣ ያኒ፣ አክል እሊ ልብ እኩይ ዐለ እግሉ ለንዛም ለአምሮ ይዐለውኒ። ወለጠለበት በርዱ ክምሰል ዐለው፣ ሐታ ለጠለበት ዲበ ፈትረት ለሀ፣ መረ ዘዐለው ወሙዛህረት ንፍገር ገሌ ክምሰል ቤለው ለሙደርሲን ቤሎም ለ ገሰኩ። እለ እተ አወለይት ድፋዐት ተ። እተ አወለይት ድፋዐት ተ። ወሐሬ ታኒመ ዲበ ካልአይትመ በርዱ ለጠለበት ተሐረከው ሽወየ፣ አልፍ ክምሰል ተሐረከው በርዱ ዝግ ውደው ቤለዎም። እግልሚ ዝግ ውደው ቤለዎም፣ ልሰ አመል ዐለ ለአዳም አመል እቡ ልርእዩ ኩሉ ሺ። ማ ንሕነ ብጠብዐነ ሸዐብ፣ ያኒ ዳይመን ተህዲአት ፈቴ። ፈለተህዲአት ዲበ ወቅት ለሀይ ሐተ ለኡሰር በርዱ ልትሐረኩ ለሐዘ ዐለው በርዱ፣ ላኪን ተህዲአት ወደው እግሎም ዐለ አሳስ ፈርሆ ዲቦም። ወለንዛም እለ እስተቀለ በርዱ ወዝያደ ወሰከ። ፈለሽዑር ዓም፣ ገሪበት ርሳለት፣ አወል ሓጀት ክምሰሉ ናስአም ዐለው ለሙደርሲን። ካልአይት ሓጀት በርዱ፣ አመል ዐለ እግል ለአቅብሎ። ለአኑ ዲብ ዘመን ኢትዮጵያ ነፈር ዶል ልትነሰእ፣ ማ ንሕነ አዛክረ፣ ለዛክረት ናይና ዲበ ዘመን ኢትዮጵያ ለዐለት ተ። ለነፈር ልትነሰእ፣ ልትሐቀቅ ምስሉ፣ ክልኤ ሳምን፣ ሰለስ ሳምን፣ ክልኤ ወሬሕ፣ ሰለስ ወሬሕ ጸንሕ ወሐሬ ታኒ ጠሉቁ። እሊ ቱ ለአመል ለዐለ ወለአዳም እለ ዛክረት እሊ ውጅዳን ሰበት ዐለ እግሉ፣ ምን ወኬን እግል ልትሐረክ ይሓወላኒ። ወፊ ነፍስ ልወቅት፣ ያኒ፣ ክመ ቤልኮከ፣ ያኒ፣ ለአማን ናይለ ሀለ ዝያደ ልርአው ዐለው። መሰለን፣ ለጠለበት ተሐረከው ምን ገብእ፣ እግል ልንገፎ ወዐዶም እግል ልንገፍ ፈርሆ ዲቦም ዐለው፣ ፊ ትትሐረኮ ንቤለዎም። ወዲብ 94 በርዱ ነፍስ ሺ ጠለበት መረ ዘዕላኒ ዐለው። ብዛት 94 ለመዓሂድ ኩለ 100% ሐቆ ፈደይት፣ ወጠለበት ኸላስ እግል ልትሐረኮ ምን ውደው ከነ። ላኪን ለተርፋም ዐለው ኦሮት ክልኦት ምነ ዐባዩ ቤለዎም፣ ደጊገ ያ ጀማዐ ደፈእ በሎ። ምን ልትአከ እግል ኢትምጸእ፣ ፈሀደአዎም እግል ሕራክ እግል ኢሊደው ዲበ ወቅት ለሀይ። ወደ በርዱ ልሰ አመል ዐለ እኑ ለመውዱዕ ያኒ ከም ሸህር እንደ ነስአዎም እግል ልብሎሶም ቱ ለልብል። ላኪን ለጀረ፣ ክም እንተ ትርኢ ሌካ፣ በርናምጅ በዒድ አልመደ ዐለ እግል ነፈር እግል ለአብዴ ወብልፍዕል አብዳ። ወለአዜናመ ንሕነ ክመ ቤነ ንሕነ ለአዳምነ፣ ያኒ፣ ሐሰን ንየ ህወ። ለአመል እግል ልፍገሮ፣ ፈጅር ፈግሮ፣ ፈጅር ለፈግሮ፣ ለአመል ህቱ እት ለአብጽሐነ እንዲኮኒ፣ ለአዳም በርዱ ዘዐል ዐለ ዲቡ ወቀደብ ዐለ ዲቡ ልበለክ። ተማም፣ እንተ ከጣልብ አዜ፣ የምክን ጣልብ እንተ ለወቀት ለሀይ፣ ያኒ ነፍሰ ብዛት ለአክረይት መርሐለት ለ94 ዶል ለመዐልሚን ነስአውተ፣ ሚ ደረጀት ዐልከ፣ ደረጀት ተዕሊም ወለ ሽዑር ለናይኩም ከፎ ዐለ፣ እተ ፈስል ዶል አቴኩም፣ ሙሽ ለናይለ በረ ኢኮን፣ ለናይለ ፈስል ጅወ እተ ፈስል ዶል ለአቴ ለጣልብ ለመዐልሙ እግሉ ምጽኡ ለለሐዜ። መዐልሙ ሐቆ ኢመጽአዩ፣ ለሓለት ከፎ ትወስፍ ኡስታዝ አሕመድ? አላህ ይክረመክ። አነ ዲብ 89 መዐሀድ አነ 88 ከለስኩ። ወ89 ሐቆሁ አነ ዲብ ድራሰ ንዛምየ ዲብ አስመረ ዐልኮ። ፈዲብ መዐሀድ ይዐልኮ አነ ዲበ ፈትረት ለሀ። ላኪን መዐሀድ ቤቼ ቱ ሙርተብጥ ምስሉ ዐልኮ ዳይመን። ሐታ ዲብ እጃዘት ክለ ምዕል ዶል መጽእ ገይስ ዲበ መዓህድ እሰድዮም ዐልኮ። ዲብ መሰለን መንሀጅ ናይለ ሕኩመት ሽወየ በድሪ ልትከለስ። ለእጃዘት ለሕኩመት ሽወየ ቀደም ለእጃዘት ለመዓህድ እብ ሳምን ወክእነ ፈሳምን መጽአኮ ምን ገብእ ቀደሙ ምን አስመረ ከረን ጠዋል መዓህድ ነጌስኮ ሰደ ዐልኮ ዲበ ፈትረት ለሀ። ፈምን ቅሩብ አምሮም ዐልኮ ወምን ቅሩብ ምስሎም ዐልኮ ሐውየቶም ሙደርሲን ዐለው ወበርዱ ጣልብ እንዴ ህሌኮ ምስሎም አደርስ ዐልኮ ፊ አዋክር ተማኒናት። ፈእሊ ለናዬ ቱ፣ ላኪን ዲበ ወቅት ለሀይ አነ ብዙሕ እሊ ዐለ እግልዬ። ተማም፣ ለአምዕል ሄኒ ቃንጻም ምን እንገብእ፣ መ መነዘ ያኒ፣ ሰሕ ያኒ። አዜ ሕነ እምብል ለአምዕል ለሀይኒ ሙምክን ለዘ ለመዐልሚን ለው ያኒ ለው ሽወየ ሳበት ተ፣ ላኪን ቃንጻም ምን እንገብእ ሙምክን ተቅይር ወአምጸነ። ለምዕል ለሀ ቃንጻም ምን እንገብእ ለሓለት ወሔሰት እብል አነ። አስክ እለው ኢበጽሐናን ወእትለው ኢትከሬናን። ላኪን፣ ያኒ፣ ለመፍሁም ለዐለ ዲበ ወቅት ለሀይ፣ አነ ሙበረር ቱ እብል፣ ያኒ መፍሁም ዓዲ ቱ፣ መፍሁም ሙበረር ቱ። ለአነ አዳም ዮም እስትዕማር ፋግር ሌኮ፣ እስትዕማር ንዛም ዐለ እግሉ፣ አዳም ስጅን፣ አዳም ጸብጥ፣ አዳም ክልኤ ወሬሕ ወሰለስ ወሬሕ ወአርበዕ ወሬሕ ወምክን ስስ ወሬሕ ዲብ ስጅን እንዴ አተዩ ሐሬታን ለፈግሩ። ወምን ገአከ ዐዘበውኒ፣ ምን ገአከ ክእነ ወክእነ ሰአለውኒ፣ ምን ገአከ ክምሰል እሊ ሱእ መዓመለት ዐለ ወክእነ። አይወ፣ እሊ ማዕሩፍ ዐለ፣ እሙር ዐለ እሊ። ላኪን ለትልብ ይዐለ ወእሙር ሊዐለ ለመሲር ክእነ እግል ልግበእ ቱ ለልብል ይዐላኒ። ለአዳም እግልሚ ኢተሐረከ እንዴ ቤልነ እግል ንሕመዩመ ብዙሕ ይንቀድር ንብል አነ። ላኪን አዳም ሕሩክ ምን ገብእ ለአምዕል ለሀ ወአዳም ገሌ ዋዲ ምን ገብእ ዲበ አምዕል ለሀ፣ ዲበ ወቅት ለሀይ፣ ያኒ፣ ክእነ ወኢገብአነ ለወድዕ እብል አነ፣ ለአኑ ህቱ ዛቱ ኢሳያስ ለአዕተመደ ዲቡ ንሕና ናስ ሙሳልሚን ክምሰል ሕና ወሐሰኒን ንየት ክምሰል ሕና ምን በድሪ ምን ሐተ ምን ጀፈት ምን አታ እሊ ቱ ለስላሕ ናዩ ለአሳሲ። ያኒ ምን አንበታ ባኒ ዐለ ሑስን ንየ ሐቅ አልሙጅተመዕ ሐቀነ። ፈእለ ሑስን፣ እሊ ንየት ሰኔት ወእሊ ልብ ሰኒ ገሪህ ናይ ሰብእነ ህቱቱ ለአሳስ እንዴ ወደዩ፣ ኦሮት እብ ኦሮት እንዴ ንርኤ ለቀቤነ እግል ኢበለካ ቀድር። ፈዐለ አላህ ንትዐለም ምን ለወድዕ እሊ። ንትዐለም። ተማም። ጠብዓን ለሓለት ናይላ መዓህድ ዲብ ሐቆ 91 እለ ለለሰመ ጸንሐኩም ተ። ሙምክን ለአዳም ለወቀለ ሕሩክ ምን ገብእ ክመ ሰብ ዐድነ ልቡለ፣ ሐርብመ አክር ሐቆ ትጸበጥ ሙምክን ሰተ ምኑ፣ ፈሙምክን ለአክር ወአንቀዝነ እንገብእ። ፈአዜ ለእምብል ዲበ መሰለን እተ ሳልሳይ ክፋል ዲቡ፣ አዜ ሄኒ፣ አይ ነፈር ሕቁቅ ቡ፣ ወለ ዐለም እብ ቀዋኒን ናይ ዐለም፣ እብ ቀዋኒን ህተ ለወድዐቱ እቡ ትትቀወድ ወእቡ ትገይስ፣ አዜ ሄኒ፣ ሐቆ ለእሊ ኩሉ ጀረ፣ ሐቆ እሊ ኩሉ ጀራይም ጀረ፣ ለሓለት የምክን ኤረትርዪን እት ሚ ደረጀት ህሌነ፣ ብዛት እግል እሎም መዐልሚን እሎም ልግቦ ወላ ብዕዳም፣ ለሕቁቆም ወእታኩም ህለው፣ ወእሎም እሊ ኩሉ ጀራይም ለወደው፣ እት ቀደም መሓክም እድንያ ጀዛሆም እግል ልንስኦ ዶር ናይነ ሚ ቱ? ፈእስታዝ እዕላሚ አሕመድ መሐመድ ኑር ፋይድ፣ ሙምክን ዲብ እለ እተ ሳልሳይ ክፋል እግል ንናቅሽ ምስሉ ቱ። ካልኣይ ክፋል ዲብለ ተማም ሀላ፣ ሳልሳይ ክፋል እተ ትመጽእ ሳምን እግል ልትቀደም እግልኩም ቱ። ደሐን ወሰላም። ኬረን ሰእዮብ። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።